ເທື່ອນີ້ຕົກແຕ່ງແລ້ວ ຄ້າຍເຄື່ອງບາຍສີ ມີທັງຂອງຄາວຫວານ ໝາກພູ ບູລີພ້ອມ ມາລາຫອມ ຊົງເອ ຂັນໝາກເບັງຕົກແຕ່ງ ເຂົ້າຕອກແຕ່ງໃສ່ຖ້ວຍ ຍໍຕັ້ງຢູ່ພາ ຂັນໝາກເບັງ ຖືວ່າເປັນເຄື່ອງບູຊາສຳຄັນຂອງພີ່ນ້ອງຊາວອີສານ ລວມໄປເຖິງພີ່ນ້ອງຝັ່ງລາວພ້ອມ. ສັງເກດໝ່ອງໃດວ່າຕິ ໄປໝ່ອງໃດກໍຕາມຊ່າງ ຄັນມີຄົນອີສານ ຫຼືວ່າຄົນລາວເວົ້າລາວປົກໆນີ້ ຕ້ອງມີງານຝີມືໃນການຫຍິບຂັນບອກເບັງວັນຕໍ່ໄປ. ຄືກັນກັບມື້ນີ້ ຄູນົນມາບ້ານໂພຄຳ ຕຳບົນກຸດແຮ່ ອຳເພີນາກາງ ຈັງຫວັດໜອງບົວລຳພູຄັບ ຊຶ່ງເປັນໝູ່ບ້ານດີໂຮບ ສົ່ງເສີມການທ່ອງທ່ຽວຊຸມຊົນ ໂດຍແນວຄິດການຈັດກິດຈະກຳ. ຜູ້ໃດໄປທ່ຽວໝ່ອງນີ້ ນອກຈາກໄປທ່ຽວຊຸມຊົນແລ້ວ ຍັງໄດ້ລົງມືກິດຈະກຳຕ່າງໆ. ອັນນີ້ກໍເປັນອີກໜຶ່ງຖານຂອງ 10 ແຊ້ມສະຖານປະກອບການໃນການຫຍິບຂັນບອກເບັງ. ຊຶ່ງຂັນໝາກເບັງທີ່ເຮົາເຫັນນະຄັບ ກໍນຳໄປປະກອບເຄື່ອງບູຊາ ບໍ່ວ່າຊິເປັນບູຊາພະລັດຕະນະໄຕ ຂຶ້ນຮ້ານພະ ຫິ້ງພະ ແລ້ວກໍງານພິທີບາຍສີສູ່ຂວັນ ຫຼືວ່າບູຊາສານປູ່ຕາ ສິ່ງສັກສິດທັງຫຼາຍ ແທນເຂົ້າຕອກດອກໄມ້ນະຄັບ ເປັນການສະແດງເຖິງຄວາມອ່ອນໂຍນຂອງຈິດຂອງໃຈໃນການຫຍິບພາຂວັນ ໃນການຫຍິບຂັນບອກເບັງນັ້ນລະຄັບ. ໄດ້ໃບຕອງກ້ວຍມາຈັບຈີບພັດເຮັດເປັນກວຍໃສ່ດອກພຸດລົງໄປ ປະກອບກັນອອກມາເພື່ອເປັນຕົວແທນຂອງຈິດຂອງໃຈທີ່ເຮົາມີຄວາມອ່ອນນ້ອມຕໍ່ສິ່ງທີ່ເຮົາເຄົາລົບນັບຖື. ຜູ້ໃດສົນໃຈລຽນກໍໄປບ້ານໂພຄຳ ຕຳບົນກຸດແຮ່ ອຳເພີນາກາງ ຈັງຫວັດໜອງບົວລຳພູໄດ້ຄັບ. ຄຸນແມ່ສະໄໝ ສົມສີແກ້ວ ເພິ່ນເປັນຜູ້ປະກອບການຊຸມຊົນຊິສອນໃຫ້ເຮົານະຄັບ. ນອກຈາກກິດຈະກຳຫຍິບຂັນບອກເບັງ ກໍຍັງມີອີກຫຼາຍຢ່າງຄັບ. ບໍ່ແມ່ນ ໂອ້ຍ ໄປຫຍິບຂັນບອກເບັງຊື່ໆ ກໍຊິໃຫ້ໄປໄກ ບໍ່ແມ່ນແນວນັ້ນຄັບ. ມີອີກຫຼາຍກິດຈະກຳໃຫ້ເຮົາລົງມືເຮັດລົງມືທຳນັ້ນເອງຄັບ.